আলো নৌকেছি প্রসব তোমার সুকরে হেলা তো পুଅ না ঝিও স্বামী এই দেখা দশ মুಂಡರ ಪೂರಾಟ ಜನ್ಮ ಕಲ್ಲಿ ಯಾಕಮ್ಮ ಕಿರಪಿಯ ಬಿಗಿ ಪರಿ ಪಾಲನಕರ ಬಿಗಿ ಪರಿ ಮತ್ತೆ তো বাড়ি বেহে লাগিছি আলো মনে দুঃখ করছো কাইকি তুমি পরা বড়বান পুଅ কোজ দিল ଏବେ ତ ପାଇଗଲ ଆଉ ଚିନ୍ତା କର ଏଠି ଶୁଣ ମୁଁ ଗୋଟେ ଭଲ ନାମ ଟିକେ ଭାବିକି ଆସିଛି ପୁଅର ନାମ ଦବା ହଁ ଏଠି ଶୁଣ ପୁଅର ନାମ ଦବା ସୁନ୍ଦର ନାମଟା ମୁଁ ଭାବିକି ଆସିଛି এটা কি হে असुरी गर्भरे स्वामी ब्रह्म असुरी गर्भरे चिंता करो ना चिंता करो ना দশগুণ ধরি জন্ম করিছি নাম দেবা কোন কইল সুখরে কাটিবে धन्य ऋषि राजा ताइले मो पर तेले कोन अछि कि तबे आउ चिंता खान ହଉ ହେଲା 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 ବର୍ତ୍ତମାନ ପୁଅକୁ ନେଇ ଚାଲ ନିର୍ମଳ ଝରରେ ଗାଧେଇ ଦେବ ଏଇ ସ୍ୱାମୀ ଆଲେ ଝିଅ ମାନେ ଆସ ଆଶ୍ରମକୁ ଯିବା ପୁଅକୁ ନିର୍ମଳ ଜଳରେ ଗାଧେଇ ଦବୁ चलो मौसी चलो एई स्वामी चलंते Thank you.